ที่หนึ่งเขาบอกว่าปวดท้อง ปวดท้องแล้วก็เจ็บหน้าอก อีกคนหนึ่งอาการไอแล้วก็ปວດຕາມຕົວ. ດ່ວນ ໄດ້ຍິນຂ່າວບໍ່ຄ່ອຍດີຈາກຂ້າງໃນຖ້ຳ ແລະກໍທີມກູ້ໄພດ້ານໜ້າຖ້ຳ. ສະບາຍດີ FC ແຟນຄລັບທຸກໆທ່ານ ມາພົບມາພໍ້ກັນອີກແລ້ວຄລິບນີ້ ທຸກຄົນເອີຍ. ເຮົາກໍຄິດວ່າລະດົມພະລະກຳລັງ ໃຊ້ປ້ຳນ້ຳໃໝ່ ດູດນ້ຳທັງກາງຄືນເລີຍ ໝົດຄືນກໍວ່າໄດ້ ຊົ່ວກູ້ໄພຈະໄດ້ຫຼັບໄດ້ນອນ 3 ໂມງ 4 ໂມງ ແຕ່ວ່າດັນເຈີພາຍຸຝົນຖະຫຼົ່ມໜ້າຖ້ຳ. ແຕ່ວ່າກ່ອນໜ້ານັ້ນທ່ານຜູ້ຊົມ ມື້ວານນີ້ນີ້ນະ ດ້ວຍຄວາມວ່າເປັນມື້ທີ່ ເຂົາເອີ້ນວ່າ ມື້ກ່ອນຮູ້ຂ່າວວ່າເຈີແລ້ວຫ້າຄົນ ທັງກູ້ໄພກໍດີອົກດີໃຈ ແລະມື້ວານນີ້ກໍເລີຍພາກັນສົມສະຕິປັນຍາພະລະກຳລັງ ພາກັນເຂົ້າໃນຖ້ຳນະ 7-8 ຊົ່ວໂມງ 7-8 ຊົ່ວໂມງ ຜູ້ລະສອງສາມຮອບ ຜູ້ລະສອງສາມຮອບ ຫວັງວ່າຈະເອົາຫ້າຄົນນັ້ນອອກມາໃຫ້ໄດ້. ເຮັດວຽກໜັກກວ່າສາມສີ່ມື້ທີ່ຜ່ານມາ ແຕ່ວ່າພວກເຈົ້າຮູ້ບໍ່ ຄົນກະຄືຄົນ ກູ້ໄພນີ້ກະຄືຄົນຄືກັນ ບໍ່ແມ່ນເຄື່ອງຈັກ. ໃນເມື່ອຮ່າງກາຍມັນຕ້ອງການພັກ ແຕ່ເວລາມັນຈຳກັດ ຫ້າຄົນຍັງລໍຖ້າຢູ່ ກໍເລີຍພາກັນເຮັດເກີນຄວາມສາມາດຂອງຮ່າງກາຍຕົນເອງຫັ້ນນະ. ມັນກໍເລີຍເຮັດກູ້ໄພຫຼາຍຄົນນັອກຊັ້ນຕົວະ ເຂົ່າຊຸດຊັ້ນຕົວະ. ນັບຕັ້ງແຕ່ນ້ອງຕ່າຍ ນ້ອງຕ່າຍກໍໄປຄູ່ກັບມານັດ ຕ່າຍກັບມານັດກໍເຂົ້າຂາກັນຄັກ. ຕ່າຍບອກວ່າຕອນ ມານັດຖາມຕ່າຍວ່າເປັນຈັ່ງໃດ ໄກ່ອົບຟາງວ່າຊັ້ນ ເພາະເອົາຟອຍມາຫຸ້ມໂຕຢູ່ເດ້ ໄກ່ອົບຟາງ ໄກ່ອົບເຟືອງບ້ານເຮົາແຫຼະ. ຕ່າຍກໍຍິ້ມ ມານັດກໍຖາມວ່າ ຕອນຢູ່ໃນຖ້ຳໂຕວ່າຈັ່ງໃດກັບອ້າຍເກາະ? ຄັນບໍ່ມີອ້າຍ ຂ້ອຍຄົງຊິໄປໄວກວ່ານີ້ ຖ້າຂ້ອຍຟັງບໍ່ຜິດນະ ຄັນບໍ່ມີອ້າຍນະ ຂ້ອຍຄືຊິໄປໄວກວ່ານີ້ ວ່າຊັ້ນ. ບັດກັບມາເປັນຈັ່ງໃດ ມານັດວ່າ ມາກາຍເປັນໄກ່ອົບຟາງ ມາດູດອັນນ່າ ເຈເລຢູ່ ຮ່າງກາຍຊຸດຊັ້ນຕົວະ ຝືນ ຝືນເນາະ ບໍ່ຕ້ອງຝືນ ຢູ່ໃນຖ້ຳຄ່ອຍໄປ. ແລ້ວຕໍ່ມາກະ ຄົນຕໍ່ມາກະມານັດ ກະເຫັນໃສ່ນ້ຳ ເຫັນໃສ່ນ້ຳເກືອ. ຕໍ່ມາກະສາວແພດຄົນງາມ ຊື່ຫຍັງເກາະ ອາລິຍາບໍ ກະໃສ່ນ້ຳເກືອ. ແລະກະຄົນລ່າສຸດພວກເຈົ້າເອີຍ ຄົນທີ່ສ້າງກະແສສຽງຫົວເຣາະ ແລະກະຮອຍຍິ້ມໃຫ້ຊາວໄທ ແລະກະຊາວລາວ ປອນ ຈັກກຣິດ. ປອນເອີຍ ໄອ້ປອນເອີຍ ເຂົ້າຖ້ຳກະບໍ່ຢ້ານ ໄປສົ່ງຄົນຕຸຍກະຍັງບໍ່ຢ້ານ ຂັບລົດໄປສົ່ງເຂົານະ ແຕ່ບັດມາລະມາຢ້ານເຂັມສາວແພດຊິເຈາະ ຊິໃສ່ນ້ຳເກືອໃຫ້ນະ ເພາະວ່າຄັນຊິມາໃສ່ແຖວນີ້ນີ້ບໍ່ເຫັນເດ້ ສັກລາຍດຳປຶກ ບໍ່ເຫັນເສັ້ນເລືອດ. ຍັງໂຊກດີວ່າຂາຂໍ້ມືມານີ້ບໍ່ໄດ້ສັກລາຍໃສ່ ກໍເລີຍມາແທງເຂົ້ານີ້ເອົາ ສົ່ງນ້ຳເກືອເຂົ້າຮ່າງກາຍ ຢ້ານຫຼັບຫູຫຼັບຕາ ເບິ່ງຄືນ້ຳຕາຊຶມຢູ່ຕອນເຂົາເຈາະເຂັມເຂົ້າໄປ ແທງເຂັມເຂົ້າໄປນະ. ໂອ້ຍເນາະ ເອົ້າ ກໍຄືວ່າແຫຼະທ່ານຜູ້ຊົມເອີຍ ຄົນເຮົາມັນກໍຢ້ານ ຢ້ານຕ່າງກັນເດ້ເນາະ. ອັນນີ້ຄືເລື່ອງລາວທີ່ເປັນຕາຕື່ນຕະໜົກຕົກໃຈ ແຕ່ວ່າຮອບເດິກບັດນີ້ ຫຼັງຈາກກູ້ໄພຊຸດ ໜ້າຈະເປັນຊຸດສຸດທ້າຍບໍ່ ອອກມາ ເອົາຂ່າວບໍ່ຄ່ອຍດີມາຝາກ ສອງໃນຫ້າຄົນນັ້ນບໍ່ສະບາຍ ແລະບໍ່ສະບາຍຄືແນວໃດ ໃຫ້ທຸກຄົນໄປຊົມຄລິບນີ້ສາກ່ອນຈາກປາກກູ້ໄພ ແລ້ວຈັ່ງມາພໍ້ກັນໃນຊ່ວງຕໍ່ໄປ. ໂອ້ ວ່າປານໄກ່ອົບຟາງແທ້ນ້ອງ. ໄກ່ອົບບໍ່? ນ້ອງບອກພີ່ຍັງໄງນະ ຕອນຢູ່ດ້ານລ່າງ ຖ້າໄມ່ມີພີ່ເປັນໄງນະ? ເຖິງເລັວກວ່ານີ້ ເປັນໄງ ເປັນໄງສະພາບ? ນັ່ງດູດເຈເລໄລ ເປັນໄກ່ອົບຟາງ. ເນີ້ຍຄັບ ຕຸ່ນ ຄົນພື້ນທີ່ພາເຮົາເຂົ້າວັນໜຶ່ງສາມຮອບສີ່ຮອບນີ້ແຫຼະ ຕ້ອງຍົກຄວາມດີຄວາມຊອບໃຫ້ນ້ອງເລີຍ. ນັກແບກຖັງ. ສັ່ນ ຄືວ່າແຖວທີສາມກ່ອນ ສັ່ນດີກວ່າ. ມືຄືສັ່ນໆ. ທຳອະໄລອະ? ເຂົາ ດໃຫ້ແໜ້ນໆໄງ. ໂອ້ ບໍ່ພໍໃຈ ມັນ ບໍ່ເຫັນ ບໍ່ພໍໃຈຕິ. ດຽວໝໍໄມ່ເຫັນໄງ ດຽວມັນໄມ່ຂຶ້ນ. ຢ້ານໝໍພາດ. ໝໍມັນຍັງໄມ່ຂຶ້ນ ເອົາ ໝໍດຶງນີ້. ຕີ ໝໍຕີເລີຍ ໝໍຕີເລີຍ. ໄມ່ໃຊ່ ໝໍດຶງອັນນີ້ ຜົມດຶງອັນນີ້. ອ້າຍ ຫັນມາທາງນີ້ ເຈົ້າຢ່າໄປແນມອ້າຍ ລອງຈາກ. ສອງຄົນດ້ວຍ ຢ່າໄປມອງນີ້ ກະຕຸກ ມັນຍັງໄມ່ຊັດ ໄມ່ຊັດ ໄມ່ຕ້ອງເຈາະ. ມຶງວັດ BP ກະບໍ່? ມຶງກະຫ້າວນົກ. ດຽວໆ ໝໍເດີ. ເອົາສອງເທື່ອ. ເອົາທີດຽວ ເອົາທີດຽວນະ. ດຽວໆ ໝໍໃຈເຢັນດິ. ໄດ້ບໍ່? ດຽວໆ ໃຫ້ ໂອເຄບໍ່? ຜົມໄມ່ມອງຫວາ? ຈັບມື ຈັບມືເບິ່ງນີ້ໄວ້. ເອົ້າ ຢ້ານ. ຫັນມານີ້. ເອີ ເພິ່ນຢ້ານ. ຍັງ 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 ຍັງ. ໂອ້ຍ ໝໍ ເຈັບ ເຈັບ. ໂອ້ ໂອ້ ໂອ້. ຫາຍແລ້ວ ຜົມຫາຍແລ້ວ. ພົບກັນແລ້ວກັບອາຈານເລີຍ. ໂອ້ຍ ຢ່າກິນຢາພາລາເດີ. ນັ້ນລະ ໝາຍມື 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 ໝາຍມື. ແບມື ແບມື ແບ ແບ ແບມື ແບມື ໝາຍມື ແບມື ແບມື ປ່ອຍມື ປ່ອຍເລີຍ ໄມ່ເກັ່ງ. ອຸ້ຍ ຫຼຸດ. ອາຈານນະຫວາ ຢູ່ຕົງນີ້. ເຂົາເຈັບໜ້າອົກ ແລ້ວກໍໄອ ແລ້ວກໍແຂນຂາອ່ອນແຮງ. ອັນນີ້ຄືໃນໜຶ່ງຄົນເຫລອ? ສອງຄົນ. ເອົາທີລະຄົນ ເອົາຄົນທີໜຶ່ງກ່ອນ ຄົນທີໜຶ່ງ. ຄົນທີໜຶ່ງເຂົາບອກວ່າປວດທ້ອງ ປວດທ້ອງແລ້ວກໍເຈັບໜ້າອົກ. ອີກຄົນໜຶ່ງອາການໄອແລ້ວກໍປວດຕາມຕົວ. ອໍ ແຕ່ອີກສາມຄົນກໍເລີ່ມຕາມກັນ ກໍໜ້າຈະມີໄຂ້ແຫຼະ ແຕ່ເຮົາມັນວັດໄມ່ໄດ້ໄງ. ອໍ ໂອເຄ ຕາມນີ້. ໄດ້ຟັງແລ້ວບໍ່ທຸກຄົນ? ນັ້ນສະແດງຄວາມວ່າເວລາພວກເຮົາມີຈຳກັດແລ້ວໃດ໋ ຕ້ອງໃຫ້ຮີບດ່ວນດູດນ້ຳໃຫ້ອອກມາ ເອົາສອງຄົນທີ່ບໍ່ສະບາຍອອກມາກ່ອນ ໃຫ້ນຳສົ່ງໂຮງພະຍາບານໃຫ້ມັນທັນກ່ອນ. ຄົນໜຶ່ງວ່າຈັ່ງໃດເກາະ ເຈັບທ້ອງ ແລ້ວກະເຈັບໜ້າເອິກ ເຈັບທ້ອງ ເຈັບເອິກ. ຄົນທີສອງ ໄອ ແລ້ວກະປວດຕາມຕົນໂຕ. ມື້ວານນີ້ເຂົາໄປເຈີ ບໍ່ມີຫຍັງ ເລີ່ມເອົາເຂົ້າເອົານ້ຳໄປສົ່ງໃຫ້ແລ້ວ ເລີ່ມຮູ້ອາການຂຶ້ນມາແລ້ວທ່ານຜູ້ຊົມເອີຍ. ອັນນີ້ຄືໜ້າເປັນຫ່ວງ ເພາະຕອນກາງຄືນບໍ່ມີແພດ ບໍ່ມີໝໍ ກູ້ໄພກໍບໍ່ໄດ້ຢູ່ນຳເຂົາໃດ໋. ຄັນກໍລະນີວ່າໝໍສາມາດໄປຢູ່ຫັ້ນນຳແທ້ ມັນຈະຊ່ວຍກັນທັນຢູ່ ປະຖົມພະຍາບານ ຄັນເກີດອີ່ຫຍັງມານະ ເກີດເລື່ອງອີ່ຫຍັງຕ່າງໆ ເກີດຊັອກເກີດແຊັກຂຶ້ນມາກະທັນຫັນໃດ໋. ອັນນີ້ເປັນໜ້າເປັນຫ່ວງ ໜ້າເປັນຫ່ວງ ທັງແພດທັງກູ້ໄພກໍເມື່ອຄືນນີ້ ຫຼັງຈາກທີມງານໃນຖ້ຳອອກມາລາຍງານ ແລ້ວກໍຈົດໄວ້ຢ່າງດີ ວາງແຜນມື້ນີ້ຈະເຮັດແນວໃດກັບອາການຂອງຜູ້ປະສົບໄພສອງຄົນນັ້ນ ກໍໃຫ້ພວກເຮົາຕິດຕາມຢ່າງໃກ້ຊິດ ອີກບໍ່ກີ່ເທົ່າໃດຊົ່ວໂມງນີ້ກໍແລ້ວກັນ. ສຳລັບຄລິບນີ້ກໍນຳສະເໜີພຽງສ່ຳນີ້ ກົດໄລ້ ກົດແຊຕາມເຄີຍທ່ານຜູ້ຊົມ ຖ້າໃຜຢາກຕິດຕາມເລື່ອງນີ້ອີກຕໍ່ໄປກໍໄດ້. ສຳລັບຄລິບນີ້ຂໍກ່າວຄຳວ່າ ສະບາຍດີ.